መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። ርኢስ ኢሳያስ አፈወርቂ ዲብ ኬንያ ናይ ክልኤ አምዕል ዝያረቱ እንዴ አትመመ አስመረ አቅበለ። ዮም ዲብ መዲነት ባጽዕ ናይ ሰር መላእቶም ምፍጋር ጸሓይ አፍሪቅያ ብድረ ሰዓይ ገብአ። ፈረዕ ክዳማት መራቀበት አቅሊም ምግብ ዲብ አከዶት በቃዐት ወደሐን እተይ ሐርስ እብ ነሻጥ ከድም ህለ። ጅምሁርየት ግብለት አፍሪቅያ እብ ረሸት ጣቀት ሻፍገት ብጽዓ አወጀት። አምሪከ ቃኑን ዐደጋታት ከይድ ህሌት እት ትብል ቻይና ሸክወታ ቀደመት። ዲብ ሱዳን ጋብእ ለህላ ሐዝር ምጅልስ አምን እግል ትረፈዕ ሩስያ ክምሰል ሰዴ ሸርሐት። ሓይሳም ሙተቅብለትና ምን አርእስ አክባር ተፋሲል አክባር። ርኢስ ኢሳያስ አፈወርቂ፣ ርኢስ ጅምሁርየት ኬንያ ዊልያም ሩቶ እብለ ወደየ እግሉ ዐዙመት፣ ዲብ ኬንያ ናይ ክልኤ አምዕል ዝያረቱ እንዴ አትመመ፣ ዮም 10 ፌብርዋሪ ቀደም ዝህር አስመረ አተ። ርኢስ ኢሳያስ ኬንያ ዲብለ ጸንሐ ዲቡ ወቅት ምስል ርኢስ ዊልያም ሩቶ ሐቆለ ሀድገ፣ ዲብ ደንጎባ ለፈግረ ወውዘራእ ቀድያት ካርጅየት ለፈርመው ዲቡ ናይ ሕበር ሸሬሕ፣ ክልኢተን ለደውለት ዲብ ሲያሰት፣ እቅትሳድ፣ ማሕበራይ ወዓዳት እብ ዓመት፣ ዲብ መጃል ተጃረት ወክሰት ረአስማል፣ ሲያሐት፣ ሐርስ፣ ተዕዲን፣ ተዕሊም፣ መዋሰላት ጀው፣ ለልትጀደድ ጣቀት፣ እዳረት ማይ ወናይ መንጠቀት ወመዓወነት ህዬ እብ ፍንቱይ እግል ልትሳደያ አተፈቀየ። ዲብለ ናይ ሕበር ሸሬሕ ክምሰል ለተሐበረት፣ ፍንጌ ኤሪትርያ ወኬንያ ዐቦት ተጃረት እግል አትሻፈጎት ወመዋጀሀት እግል ዓበዮት መዋጥኒን ምን ወእስክ እት ለወዱ ሰፈርያት ለጸንሐ ፈስሕ ቪዘት እግል ልትረፈዕ ወኬንያ ዲብ ኤሪትርያ ውክልና ዲብሎማስየት እግል ለህለ እግለ ዲብ መፍሀመት ትባጽሐ። እምበል እሊ፣ ክልኢቶም ለሜርሐት ሽራከት መንጠቀት ወናይ አቅሊም ሰላም እግል አከዶት፣ አምን ወተጠውር ቃረት አፍሪቅያ እብ ሕበር እግል ልሽቀው ወእት ፍንጌሆም ትሉሊት ጎማት እግል ተህሌ ወመፈወድየት መትሰዳዳይ ሕበር እግል ትትአሰስ ዲብላ መናሰበት አተፈቀው ከህለው። ሩአሳ ኤሪትርያ ወኬንያ መዓወነት ናይ መንጠቀት እግል አከዶት ዲብ ዕላቀት ሲያሰት ክልኢተን ለደውለት ህድግ ወዱ እት ህለው፣ ርኢስ ኢሳያስ አፈወርቂ ኤሪትርያ ዲብ ናይ መንጠቀት ሙነዘመት ኢጋድ እግል ተቅብል ለነስአ መባደረት ርኢስ ዊልያም ሩቶ ሐምዴሁ ቀደመ። ክልኢቶም ሩአሳ ለናይ መንጠቀት ሙነዘመት ምራድ መንጠቀትነ እግል አተመም ዲብለ ተቀድር ገበይ እግል አትጀደዶቱ ምስል ኩለን ድወል አዕዳእ እግል ልህደጎ አተፈቀው። ዲብለ ህድግ ወዚር ቀድየት ካርጅየት አሰይድ ዑስማን ሳልሕ፣ ጌምያይ ርኢስ አሰይድ የማነ ገብረአብ ወሰፊር በየነ ርእሶም ሓድራም ዐለው። እሊ ክእነ ዲብ እንቱ፣ ርኢስ ዊልያም ሩቶ እግል ሕሽመት ርኢስ ኢሳያስ አፈወርቂ ወምስሉ ለሳፈረ ልኡክ ዐዙመት ጸብሕ ወደ። እምበል እሊ፣ ርኢስ ኢሳያስ አፈወርቂ ወርኢስ ዊልያም ሩቶ ምስንዮት ኤሪትርያ ወኬንያ ለለአሰብት ዲብ ሐረት መክተብ ርኢስ ሸትል ሸትለው። ዲብ ደንጎበ፣ ርኢስ ኢሳያስ ምን መዲነት ናይሮቢ ሐድ 150 ኪሎ ሜትር እንዴ ሬመት ለትረከብ አካን ለተአሰሰ መሽሩዕ ጣቀት ሸማል ባጽሐ። ርኢስ ኢሳያስ ዲብ እሊ ናይ ኬንያ ጀውለቱ፣ እምበለ ምስል ርኢስ ሩቶ ለወደዩ ህድግ ምስል ብዝሓም ውዘራእመ እንዴ ትራከበ ሀድገ። እሊ ክእነ ዲብ እንቱ፣ እት ዮም 8 ፌብርዋሪ ገጽ ምሴ፣ አንፋር መሕበር ጃልየት ኤሪትርይን ዲብ ኬንያ እግል ርኢስ ኢሳያስ አፈወርቂ ወምስሉ ለሳፈረው ልኡክ ትሳለመው። ዮም 10 ፌብርዋሪ ዲብ መዲነት ባጽዕ መናሰበት ዝክረት 33 ኢነት ዐመልየት ፈንቅል ዲብላ ገብአ ብድረ ሰር ማራቶን ምፍጋር ጸሓይ አፍሪቅያ፣ ኦሎምፒያዊት አትሌት ናዝሬት ወልዱ ምን ምግብ፣ ክምሰልሁመ አትሌት ዮውሀንስ ገብረገርጊሽ ምን ፈሪቅ ኤሪትርያ ተዐወተው። ዲብላ መትባድረት ኤሪትርያ፣ አቶብያ፣ ኬንያ፣ ታንዛንያ ወዩጋንዳ ለሻረከው ዲቡ ናይ ውላድ ጣብዕን ብድረ ትሩድ፣ አትሌት ዮውሀንስ ገብረገርጊሽ ምን ፈሪቅ ኤሪትርያ ጅግራ እግል ልትመም ሐድ 3 ኪሎ ሜትር ሐቆ ለተርፈዩ፣ ሸፋገቱ እንደ ወሰከ እግል መጃግራዩ እንደ ተርከ፣ እብ 1 ሰዓት ወ2 ደቂቀት ወ25 ሳንየት አወላይ እንደ ገብአ ልትዐወት ዲብ ሀላ፣ ምን ፈሪቅ ወጠን አፍወርቂ ብርሃነ ህዬ፣ እብ 1 ሰዓት ወ2 ደቂቀት ወ35 ሳንየት ካልኣይ እንደ ገብአ ተዐወተ። መትባድራይ ወድ ኬንያ ሙተቲ ዳንኤል ህዬ፣ አፍወርቂ እንደ ተለ፣ እብ 1 ሰዓት ወ2 ደቂቀት ወ36 ሳንየት ሳልሳይ ደረጀት እንደ ጸብጠ ብድረሁ አትመመ። ፊሊሞን አብርሃም ምን ፈሪቅ ኤሪትርያ፣ ፔድሮ ማሞ ምን ፈሪቅ ደንደን፣ ዕቅባይ ጸጋይ ምን ፈሪቅ ኤሪትርያ ህዬ እብ ተርቲብ ምን ራብዓይ እስክ ሱሳይ ጻብጠው። ብድረ አዋልድ እንሳት ህዬ ኦሎምፒያይት አትሌት ናዝሬት ወልዱ ምን ምግብ ብድረሃ እብ 1 ሰዓት ወ14 ደቂቀት ወ12 ሳንየት እንደ አትመመት አወላይት እንደ ገብአት ተዐወተት ከህሌት። ለሸፍጋ ሰዓት ናይ ሰር ማራቶን መዲነት ባጽዕ ጸብጠት። ርግቤ ሀብተስላሴ ካልኣይት፣ ንጽሃ ንጉሴ ህዬ ሳልሰይት እንደ ገብአያ ተዐወተያ። ሙዚት ተስፋይ፣ መርሀዊት ወልዳይ፣ ዮርዳኖስ ሀብተስላሴ ምን ራብዓይ እስክ ሱሳይ ለሀላ ተርቲብ እንደ ጸብጠያ ብድርሀን አትማመያ። ዕውታም መትባድረት ህዬ ምን ሕኩመት አቅሊም ቅብለት በሐር ቀያሕ አሰይዳ አስመረት አብርሃ፣ መፈውድ ዓዳት ወርያደት ሰፊር ዘመደ ተክሌ ወመስኡል መታብዐት ፈደራልየት ወጠን ኦሎምፒያድ ወፓራ ኦሎምፒክ ኤሪትርያ ኮሎኔል ሰለሙን ስዩም ትከበተው። ዲብለ ብድረ ምን ክልኢቱ ጀንደር በህለት ጅንስ ሐድ 60 መትባድረት ሻርኮ ዲብ ህለው፣ ናይ ሐድ 300 እልፍ ናቅፋ ጃኢዘት ግሩሽ ተሀየባ። ፈርዕ ክዳማት መራቀበት አቅሊም ምግብ ዲብ አከዶት በቃዕት ወደሐን እተ ሐርስ እብ ነሻጥ ከድም ህላ። ተፋሲሉ ምን መንሱራ ዑስማን። ፈርዕ ከደማት መራቀበት አቅሊም ምግብ ዲብ አከዶት በቃዕት ወደሐን ፈርያት ሐርስ ወእተይ ሐርስ እብ ነሻጥ ሸቂ ክም ህላ፣ መስኡል ለፈርዕ አሰይድ ዮሃንስ ገብረወልድ ሐበረ። አሰይድ ዮሃንስ ምስል ኤሪና እት ለወደየ መቃበለት፣ ለፈርዕ እት ሰነት 2022 ወሸቦት ብቅል እበ ከስስ አዋጅ፣ ቃኑን እዕላን ሐሊብ ወእንታጁ ለለአፈርያ መአሰሳት እግል ለአትምማሁ ለወጅብ ደረጃት እግል ሐደዶት እብ አሳስ ለፈግረ ቀዋኒን፣ ቃኑኒ እዕላን ገበይ ጽብጠት መትነፈዖት ወከዘኖት ግማመት ወድድ ባልዒን እግል ሐደዶት ለፈግረ ቀዋኒን፣ ትሩድ ወራታት መራቀበት ክም ወድያ ሸርሐ። ለፈርዕ ዲብ አስመረ ዲብ ካልኣይ ወራብዓይ ርቡዕ ሰነት ናይ ሰነት 2022፣ ምስል ፈርዕ ቃኑን ወንዛም አቅሊም ምግብ እብ መትዓዋን ዔማት ወበቃዐቱ ለኢተአከደ ጸሓይ ወሀዋእ ለረክበዩ ናይ ሐይዋናት ወብቅል 83 ሊትሮ ፌሻይ ወ13 ኪሎ ሐሪጭ አድውየት እት ሐን መራቀበት ክም አተ ህዬ አፍሀማ። ለፈርዕ እት 38 ድጌ 168 መትነፈዐት ሐረስቶት ለሻረከው ዲቡ፣ ዲብ 160 ሄክታር ርሕብነ ለቡ አራዲ ለትሰርገለ ወራታት አትባዝሖት ሕሩይ ዘርእ ሽንራይ ወሽዒር እብ ለወደዩ መራቀበት ህዬ፣ 123.4 ሄክታር ከብቴ ሰበት ረክበ ዲብ ለመጽእ ሒን እግል አትባዝሖት እግል ልትነፈዖ እቡ ክምቶም፣ 36.15 ሄክታር ከብቴ ለኢረክበ ህዬ ደማነት ነብረ ዲብ አከዶት ሴድያይ ሰበት ቱ፣ እግል ልትነፈዖ እቡ ክምቶም ወደሐ። ሕማማት ባልዒን እግል ወደሖት ምን ቀጠፍ ፍሕስ እንደ ትነሰአ እብ ለገብአ ንዙም ወራታት መራቀበትመ፣ ዲብ 10 ድጌ እንደ ገብአ፣ 850 ኩንታል ሕሩይ ዘርእ ድንሽ ዲብ መክዘን ክም ተአከበ ወለአከቦት ለአተላለ ክም ህለ ህዬ ሐበረ። እት አቅሊም ምግብ እብ ሰብ ብሕቶት ለልትመለከ 12 ሐሊብ፣ ስገ ወእንታጁ ለለአዳልያ መአሰሳት እብ ለገብአት መራቀበት፣ ናይ በቃዐት ነዳፈት ነቃሰት ለጸንሐ ዲበን አርበዕ መአሰሰት ሽቅለን እግል ለአስፍያ ናይ ክቱብ ሐዝር ክም ተሀየበየን ህዬ ሐበረ። እት አቅሊም ምግብ ለህለያ አርበዕ ዲብ ሐሪድ ንዋይ፣ ዐጣል፣ አባግዕ ወኸንዚር ለሸቅያ መአሰሳት እብ ለገብአ ወራታት ህዬ፣ እብ ዓመት 19,994 ለትሐረዳ፣ 3350 ምኑ እብለ ትረከበ ዲቡ ለትፈናተ ሕማማት ክም ትሸነከ ህዬ ወደሐ። አሰይድ ዮሃንስ ዲብ ደንጎባ፣ ሐረስቶት በቃዐቱ ለኢተአከደ አድውየት ንዋይ ወብቅል ምን መትዛባይ እግል ልትሐፈዞ መክረ። በርናምጅ መውል እቅሊም ዐንሰበ 32 ሚልዮን ናቅፋ ዲብ መትነፋት ክምሰል ትዋዘዐ፣ ምኑ ህዬ 25.3 ሚልዮን ናቅፋ ክም አቅበለ፣ ናይ ሰነት 2022 ወራታቱ እግል ጌመሞት እት ዮም 7 ፌብርዋሪ ዲብ መዲነት ከረን እትለ ወደዩ እጅትማዕ ሸርሐ። ዲብለ እቅሊም ብኑክ ድጌ ምን 137 ዲብ 157 ዐቦት ክምሰል አምጸአ፣ ምን ለትወዘዐ ሰሉፍ ህዬ ዝያድ 11 ሚልዮን ናቅፋ እግል አወለድ አንሳት ክምሰል ተሀየበ ዲብለ ህድግ ተሐበረ። መስኡል መወል እቅሊም ዐንሰበ አሰይድ ጎይትኦም ሀብተጽዮን፣ ለግደ ሀደፍ መውል መአሰሳት ንኡሽ እንደ ተአሰሰ ወትወሰዐ መጃል ሰብ ብሕቶት እግል ልትጠወር ምኑ እንደ ሐልፈ ህዬ፣ መዋጥኒን እተዮም ለወጅዶ እቡ መጃል ሽቅል እግል ፍትሐት ክምሰልቱ አብርሀ። ዐውል እንሱስ ወእክል ሰበት ረክሰ ለበዝሐው ዐማይል ዴኖም እግል ልፍደው መታክል ክምሰል ሳደፈዮም ህዬ ሐበረ። ናይ ዶሉ መስኡል መውል አሰይድ ታፍለ አስመሮም እብ ጀሀቱ፣ ለመአሰሰት ምን ምዕል ዲብ ምዕል ተአመጽኡ ለህሌት ተቅይር አንፋር ለመአሰሰት እብለ ወድው ህለው ወራታት ትሩድ ክምሰል ተሐወለ ወደሐ። ዐማይል ዴኖም ዲብ ወቅቱ እግል ልብለሶ ትፋነ። መሽተርከት ለእጅትማዕ እተይ ዲብ ባንከት ተጃረት ሌጠ እንዴ ገብእ፣ መንዴ ልትሐደድ፣ ዲብ ባንከት አብያት ወተጃረት ለልአተባ ገበይ እግል ትጥፋሕ ለልብል ወብዕድ አራእ ቀደመው። ዲብ ደንጎበ ሙዲር ዓም ፈርዕ እዳረት ወማልየት እቅሊም ዐንሰበ አሰይድ ክብሮም ንርአዮ እለ አስመዐ ከሊመት ለልትሄብ ሰልፍ፣ ዲብ አምዕላይት መናበረት ሸዐብ ወሸቀለ ተቅይር ለመጽእ ክም ህለ ሐቆለ ሸርሐ፣ ዲብ ሐየቦት ሰልፍ ወካይል መውል ምስል እዳረት እብ መትዓዋን እግል ልሽቀው ሐቆለ አትፋቀደ፣ እዳረት አቅሊም እግል ትትዓወን ዱሊት ክምሰል ህሌት አከደ። በርናምጅ መውል አቅሊም ዐንሰበ ዲብ ስዕ ምዴርያት ወዲብ ከርከበት መንሱረ ወሰልዓ ናይ ጋሽ ባርከ አፍረዐት ክምሰል ቡ ወሳይቁ ለሐብር። መሕበር ምስኩናም ሐርብ ኤረትርያ ምዴርየት አቁርደት መናበረት መሕበራይ እቅትሳድ ምስኩናም ሐርብ እብ ዓመት እት ሐን መሕበር ለልትከምከም አንፋሩ ህዬ እብ ፍንቱይ እግል ልትጠወር ለወድዩ ጅህድ እግል ልትዓወት ዶር ሙጅተማዕ ወጀሀት ሕኩመት እግል ትዚድ ሊከት ቀደመ። ወራታት መሕበር ወጠን ምስኩናም ሐርብ ለምዴርየት እት ሰነት 2022 እግል ጌመሞት እት ለገብአ ህድግ አሰይድ እድሪስ ፈረጅ ምስኩናም እንደ ሸቀው ነፍሶም ለቀድረቡ ወምን መትጸባር ለነግፎ እቡ መጃል እግል አጥፍሖት እግል ሕዱዳም ጀሀት ሌጠ ለልትረክ ወቀይ ክምሰል ኢኮን ለሐሻልዐ፣ አስክ እለ እብ ደረጀት መሕበር ወዊድየት ስን ብርክት ለቤለ ምስኩናም ለአመመት መባደረት ክምሰል ትነሰአት ወለተትናይት ፍገሪት ክምሰል ረከበት ምኑ ተሐበረ። እተ ሐልፈ ሰኖታት እግል 68 ነፈር እብለ ገብአ ዝያድ 1.4 ሚልዮን ናቅፋ ሰልፍ ተአምርታነ እሊ ትገብእ እት ሀለ ጅህድ ክምሰልቱ በለት እገብእ ለህለ ጅህድ ክምሰልቱ ሐቆለ ሐበረ። ለትሰለፈወ ግሩሽ ዲብ ዋጅብ መንፈዓት እንዳ ወዐለት ሰልፎም ዲብለ ተሐደደት እግሎም ወቅት እግል ልብሎሰ እብ ነሻጥ እግል ልሽቀወ ትፋቀደ። ሙዲር ምዴርየት አቁርደት አሰይድ ኢሳቅ ጥዑም እብ ጀህቱ፣ መናበረት መሕበራይ እቅትሳድ ምስኩናም እግል ትሒስ ለትትነሰእ መባደረት እንደ ተረደው እግል ለአተላልወ ሐቆለ ትፋነ፣ ምስኩናም አግደ መትናፈዐት ናይለ መሕበር ለትነሰአ መባደረት ክምሰልቶም እንደ ፈህመው፣ ዲብ መሕበር እግል ልትከምከሞ ተሐሰበ። ሐይሳም ሙተቅብለትና አክባር ቀበት ዐድ ዲብል እንደ አትማምነ አዜ ለእቱ ንትዐዴ አክባር ካርጅ ቱ። ርኢስ ጅምሁርየት ግብለት አፍሪቅያ ሰሪል ራማፎሳ ዲብ ደውለቱ እብላ ጃርየት ለህሌት ረብሸት ጣቀት ሻፍገት ሓለት ብጽዓ አዋጃ። ለአዋጅ ዔጻት መሕበራይ እቅትሳድ ህለዮት ግብለት አፍሪቅያ ላቶም መጃላት እብላ ረብሸት እግል ኢልትደመሮ እግል ርድአት በረት ሴዴ ክምሰልቱ ርኢስ ራማፎሳ ሸሐበረ። መጃላት ሐርስ፣ ማይ፣ መዋሰላት ወሸሪካት ለልትረከብ ዲቡ አግደ መአሰሳት እብላ መሐገዝ ጣቀት እግል ልትደመር ክምሰል ቀድርመ ልትአመር ሰብ መዝ ጀምሁርየት ግብለት አፍሪቅያ እሊ ዲብ ለሐዝሮ ጣንሓም ቶም። ለአዋጅ አስክ ምዶል ክምሰል ጸንሕ አስክ እለ ሕቡር ይህላኒ። ሐቆ መትአንባት ሐርብ ዩክሬን፣ ድወል ምውዳቅ ጸሓይ እብለ ሐርብ እንደ አትመሳመሰያ ዲብ ሩስያ ለወድየው ሐዝር፣ እብ ደረጀት እዲነ እብ ዓመት ዲብ ድወል አውሮጳ ህዬ ፍንቱይ ክቡድ መሕገዝ ጣቀት ጃሪ ክም ሀላ ተቃሪር ለሐብር። አምሪካ ቃኑን ዐዳጋታት እቅትሳድ እብ ዓመት ተጃረት እዲነ ህዬ ፍንቱይ ለከይድ ወራታት ትወዴ ክም ህሌት ቻይና ዮም 10 ፌብርዋሪ ሸክወታ ቀደመት። ቻይና እለ ሸክወት ለቀደመት እዳረት ርኢስ ጆ ባይደን፣ መዋጥኒን ቻይና ወሸራይክ አምሪካ አራዲ ልግበእ ወእግል ሰከን ለገብእ እግል ኢልዛቦ ሐቆለ መንዐት ቱ። ለቀራር ቃኑን ተጃረት እዲነ ለከይድ ወፍንጌ ክልኢተን ለደውለት ለጸንሐት ኢመፋሀመት ዝያድ ለከይልም ክምሰልቱ ውዛረት ቃድየት ካርጅየት ቻይና ሐበረት። አምሪካ ዲብ ሕፍዝ ዕሉም ክምሰል ትለእከት ለተሐበረት ባሉነት ገዛፍ ናይ ቻይና እተ ሐልፈ አምዕሎታት ቅሩብ ሐቆለ ደመረተ፣ ኢመፋሀመት ክልኢተን ለደውለት እግል ኢትትኬለም እብ ልትፈረህ ጻንሕ ቱ። አምሪካ ለባሉነት ዲብ ወራታት ስለል ክምሰል ፈረረት ሐቆለ ሐበረት፣ እግል ደሐን ወጠና ዲብ ትብል ለምስዳር ክምሰል ነስአት ሸርሕ ዲብ ህሌት፣ ቻይና ላኪን ለምስዳር ራፍደቱ ህሌት። ቀድየት ጂኦ ሲያሰት ለትባገሰዩ ኢመፋሀመት ቻይና ወአምሪካ ዲብ ልትኬለም ምንመ መጽአ፣ መባደለት ተጃረት ክልኢተን ለደውለት ላኪን ሰነት 2022 ክምሰል ወሰከ ልትሐበር። ዲብ ሱዳን ጋብእ ለህላ ሐዝር ምጅልስ አምን እግል ልትረፈዕ ሩስያ ለትትቀደረ ሰዳየት እግል ቲዴ ወዚር ካርጅየት ሩስያ ሰርጌ ላቭሮቭ ሸርሐ። ወዚር ላቭሮቭ እለ ሸርሐ፣ እት ዮም 8 ወ9 ፌብርዋሪ ዲብ መዲነት ክርቱም ሐቆ ለበጽሐ፣ ምስል ርኢስ ስያደት ሱዳን ዐብዱልፈታሕ አልቡርሃን ወናይብ ርኢስ መሐመድ ሐምዳን ዳግሎ ወብዕዳም ውቁላም ሰብ መዝ ናይለ ደውለት እት ለወደዩ ጀልሳት ቱ። ለውቁል ዲፕሎማሲ ሩስያ ቀደም እላ፣ ዲብ ግብለት አፍሪቅያ፣ ስዌስራ፣ አንጎላ፣ ኤሪትርያ፣ ማሊ ወማውሪታንያ እለ ለትሸብህ ዝያረት እንደ ወደ፣ ዲብ አተረዶት ዕላቀት ናይ አቅሊም ወቀድያት እዲነ እንደ ረከዘ ክምሰል ሀድገ ልዘከር። ወዚር ላቭሮቭ ዲብላ ድወል እትለ ወደያ ዝያረት፣ ሩስያ ምስል ድወል አፍሪቅያ ዕላቀተ ናይ እቅትሳድ፣ ዲፕሎማስየት ወአምን እግል አተረዶት ለባቱ ምራድ ክምሰል ትወድሐ ልትሐበር። እምበል እሊ፣ ወዚር ላቭሮቭ፣ ድወል ምውዳቅ ጸሓይ እብ ዓመት አምሪከ እብ ፍንቱይ፣ ለሩስያ ምስል ድወል አፍሪቅያ እግል ትጠውሩ ለተሐዜ ዕላቃት እግል ዐንቀፎት ወድያሁ ለሀለ ሐረካት ክምሰል ረፍደዩ ህዬ ልትሐበር። ሓይሳም መተቅብለትና ለእግል ዮም ድሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ኢሳያስ ዲብ ናይ ኬንያ ክልኤ አምዕል ዝያረቱ እንደ አትመመ አስመረ አተ። ዲብ ዮም መዲነት ባጽዕ ናይ ሰር ማራቶን ምፍጋር ጸሓይ አፍሪቅያ ብድረ ሰዓይ ገብአ። ፈርዕ ክዳማት መራቀበት ቅስም ምግብ ዲብ አከዶት በቃዐት ወደሐን እተ ሐርስ ነሻጥ ቀድም ህላ። ጅምሁርየት ግብለት አፍሪቅያ እብ ረብሸት ጣቀት ሻፍገት ብጽዓ አወጀት ከሌት። አምሪካ ቃኑን ዐደጋታት ከይድ ህሌት እት ትብል ቻይና ሸክወተ ቀደመት። ዲብ ሱዳን ጋብእ ለሀላ ሐዝር ምጅልስ አምን እግል ልትረፈዕ ሩስያ ክምሰል ሰዴ ሸርሐት። ሓይሳም መተቅብለትና መታብዐትኩም ዲብ ነሐምድ ለእግል ዮም ድሉይ ለዐለ አክባር ዲብ እሊ ትማም ህሌና። ከእት ታብዕ ታርፍ ለሀላ በራምጅና እግል ንትዐዴ ቱ።